ନା ସିଏ ଆମକୁ ସପୋର୍ଟ କରିବ ଛୁଆକୁ ତା ହାଣ୍ଡି ଫାଣ୍ଡି ଚୁଲି ଫୁଲି तू पुलिस वाला थी ଆପଣ ତା ହାବୁଡ କହିଲେ ଆପଣ ଜାଣିବେ ମୁଁ ଯାଉ पुलिस वाला पुलिस ଚାକିରି କରିବି ମୁଁ ଯାଉ तू पुलिस वाला ही रहते कौन दरकार ଆପଣ କିଏ देखी जानी पार्लु वो पुलिस ପୋଲିସ କାହାକୁ କୁହନ୍ତି भाई थोड़ा एटा पागलटा ना कोन ପାଗଳ କାହାକୁ କୁହନ୍ତି भाई पागल तो गंटी मुंडू को कौन ଗଣ୍ଡି ପାଖର ମୁଣ୍ଡ ଥାଏ ନା ମୁଣ୍ଡ ପାଖର ଗଣ୍ଡି ଥାଏ ए छुआ पार्टी के भी छुआ जानी छुआ दे ମତେ ବାନେଇଲେ କଣ ହବ घोड़ा डिम्बा बा ରାତି ବୋଲେ କଣ କରିବ ଆପଣଙ୍କ ମୁଣ୍ଡ ଯଦି ପାଗଳ ମୁଣ୍ଡ କାଢି ତଳେ ରଖି ଦଉନାହାନ୍ତି ते मो मुंडा रोडे तो ଏମାନେ ପୋଲିସ अष्ट केला गोटिए केला को संभाली पाबना